ཉེ་ཞ་ཞག་གཅིག་གི་བཞུགས་ཏེ་ནོག། བཀྲ་ཤིས་བདེ་ལེགས། ཏེ་ནེ་ང་ཏང་ཨི་ཀ་སུ་ཞག་མ་དགུ་སུ་ཞག་མ་བདུན་དྲུག་ལྔ་གསུམ་མང་པོ་བཞུགས་ཏེ་ནོག་ཧ་ལ་ལེ། ཏེ་ནེ་ཟ་ཆད་ལ་བཞུགས་ཤེས་པོ་མི་མང་པོའི་མ་དཀགས་པོ་ཞིག་ཡ་ཏེ་ནེ་ནོ་ད་མེ་ད་ཧེ་ང་ཨི་བེ་ང་རང་ཉིན་ཏེག་ཡོད་ཡ་ང་རོམ་པེག་ཡོད་ཡ་ང་ཀྱོག་ཏིག་ཡོད་སྣ་ཚོགས་ཤིག་བསམ་འདུག་ཡ་ལེ། འོ་ཏེ་ཚང་མ་ཁ་ཏང་ཆ་ཅེས་སི་ཕི་ཡ་ཟ་ཆད་མ་ཕན་པོ་ཨིན་ཟེར་ནོག། ཟ་ཆད་དེ་སྐོར་པོ་མ་ཧ་ལ་ཤེས་སི་ཚན་རིག་འདུག། ང་རང་ཟ་ཆད་པོ་ད་ལ་དྭགས་སི་དོན་རྩ་ཅོས་པ་ད་ཨི་བེ་ཅི་ཆ་རུག་བརྟག་དཔྱད་ཅོ་ཨིན་སློབ་སྦྱོང་ཅོ་ཨིན་འདུག་སྤིན་ཡ་ལེ། ན་ནིང་གུན་ནེ་ཕག་ལ། ཏེ་ནེ་མ་ཧ་ལ་ཤེས་ཅི་ཟེར་ད་ལ་ལུས་གཟིགས་ས་ཙོགས་ལ། བརྟག་དཔྱད་ཅོ་ནང་ཧ་ལ་ཤེས་སི་སྤེ་ར་སྐྱང་གུས་ཆ་རུག་ཡུན་ཉེ་ཞེ་མ་ཏིང་ནེ་ས་ན་མཛད་དེ་གཞན་མ་འོན་ལའང་ཤད་ད་མཛད་ཡ་ལེ། ཟ་ཆད་མ་རིང་མོ་ཅོ་ན་ཞག་20འི་སང་རིང་མོ་ཅོ་ན་ད་རྒྱལ་ལེགས་མ་ནོག་ཡ་ལེ། ཏེ་བོ་ངས་མི་ཞུ། ཟ་ཆད་ཞག་གཉིས་ཨིན་ནང་གཉིས་པོ་ལྡེ་ནང་རེ་རེ་མཛད་དད་ན་ཡ་ལྔ་རིག་ཚེར་གཅིག་ག་མཛད་སལ་ལད་ན་སྤེར་ན་ཨི་ཀ་སྐྱོད་དེ་མཛད་ན་ཡ་བདུན་རིག་ཡ་དགུ་རིག། ཏེ་ནེ་མ་ཧ་ལ་ཤེས་སི་ཁྱད་ཆད་ཟེར་འདུག་ཁམས་བདེ་ག། ཧོ་མན་ལེ་ནོད་ཅེས་སེ་མན། མ་ནེ་སྨན་ཆ་ཟེར་འདུག་ཡ་ལེ། ནད་ཚང་མའི་སྨན་བོ་ཟ་ཆད་ཡང་ན་ལྟོགས་རི་ཡ་ཆུའི་ཀ་བཞུགས་ཤེས་ཨིན་ཟེར་འདུག་ཡ་ལེ། ཆུའི་ཀ་ཧེ་ཆུའང་མ་འཐུང་ང་མན་ལེ། ཟས་པོ་བཅད་དེ་ཆུ་ནང་ཚ་ནན་ཏེ་ཆུ་ནང་ཚ་ནན་ཏེ་བཞུགས་ན་ཏེ་ཚང་མའི་སང་ཆེན་མོ་སྨན་ཨིན། ཀ་ཟུག་ག་ཨིན་ཟེར་ན་ང་ཀ་ཟུག་རྒྱུས་ཆ་ཁན་བོ་ཉེ་ཞ་ཞུ་ཨིན། ང་ཏང་ཟས་བཅད་ཏང་ནང་ཉམ་པོ་ང་ཏི་གཟུགས་པོ་འོ་ས་ནོག་ལེ། ཟས་འོ་ས་ནོག་པ་གཟུགས་པོ། ཏེ་ཁོ་གྲོད་པའི་ནང་ནེ་ཐོབ་བ་མ་ནོག་སྟོང་པ་སོང་པ་སང་ན། ཏེ་ནེ་ཁོ་ཡང་ཀ་མོ་ནེ་ཟས་ཅི་འདུག་ཟེར་ཏེ་ཟ་ལ་ཙ་ལ་ནོག་ལོ་ཡ། ཙ་ལ་ནང་ཉམ་པོ་གཟུགས་པོའི་ཁག་མེན་ཁན་གུན་གོ་མ་ཙ་ལ་ནོག་ལོ། ང་ཏི་བདེན་པའི་གཟུགས་པོ་བའི་ཁག་མེན་ཁན། ཏེ་ནང་ནེ་དང་པོ་ཚིལ་ཨིན་ནོག་ལ། ཚིལ་ཁོའི་ཟ་ནོག། གཟུགས་པོའི་ཚིལ་བོ་ཟ་ཅེས་ཡུ་ཁོའི་གཟུགས་པོའི་ཁག་མ་ནོག། ང་ཟ་ནང་འགྲིག་ཏེ་ནོག་ཟེར་ཏེ་ཁོའི་གཟུགས་པོ་ཏེ་ཅི་ཁུ་རི་གཟུགས་པོ་ཨིན་ནོག་པ། གཟུགས་པོ་ཁུ་རི་ང་ཏི་གཟུགས་པོའི་ཟེར་ར་ནོག་ལོ། ཡུ་ངའི་གཟུགས་པོའི་ཁག་མ་ནོག། ཨི་བོ་ང་ཟོས་ཏེ་ཁོ་སོན་ཏེ་ཡ་བོར་ཨིན། ཁོ་ཨ་ངའི་དབུགས་བཏང་ཨིན། ཁོ་ཨ་ངའི་སྟོབས་བཏང་ཨིན་ཟེར་པ་ཚིལ་ཟ་ཅེས་གོ་ཟུག་ཅོ་ཨ་ནོག་ལོ་ཨ་ལེ། ང་ཉམ་པོ་ཤད་བཏང་ན་ཞག་དགུ་གོ་མ་འདུག་སྐྱག་པ་ལེ། ཞག་དགུ་གོ་མ་འདུག་སྟེ་དེ་རིང་ང་ཐོག་ནང་ཀི་ལོ་6ནང་ཕེད་ཉུང་སོང་འདུག་ཡ་ལེ། ད་ང་བསོད་ནམས་དབང་ཕྱུག་ཨིན་ནང་ཀི་ལོ་6ཉུང་ང་བསོད་ནམས་དབང་ཕྱུག་ཨིན་ཡ། ན་མན་ཉུང་ང་སོང་པ་ད་ཏེ་བོ་ད་ཁོ་རང་ཕན་ཐོགས་ཅིག་མི་ར་ལེ། སུ་ཞིག་བསམ་ཅེས་ནོག་པ་ཡོད་ད་མ་ལེ་མོ་ར། གཅིག་པོ་ཉུང་ངུན་ཆ་ན་སུ་ཞིག་སྦོམ་པོ་ཡོད་ན་གཅིག་པོ་ཉུང་ངུན་ཆ་ན་ཟེར་ཁན་བོ། ཨིན་ནང་ཏེ་བོ་ཚང་མའི་སང་མ་ནེ་ནང་མེད་ཅོ་ནང་འགྲིག་ཅེས་སི་ཕན་ཐོགས་པོ་ཨིན་ཀྱག། གཅིག་ཉུང་ངུན་ཆ་ཅེས་པོ་མང་པོ་ད་གཅིག་ཉུང་ངུན་ཆ་ཅེས་སི་ཕི་ཡ་1040ནང་1060ནང་བཏང་སྟེ་ཆ་ནོག་ཡ་ལེ། རྒྱ་གར་གུན་ལ་མིན་འདྲ་ཐེ་ར་པི་ཟེར་ཨིན་ནང་ཅོ་ཨ་ནོག། ལག་ཚག་པང་བཏང་ཨ་ནོག། ཨི་ཀ་ཅང་ནེ་ན་མེད་ནེ་ན་དེ་ང་ཏང་ཨོ་ཅང་མེད་ལོ་ཧེ་ལེ། ཨི་ཀ་སྐྱོད་ན་ཅོན་ལ་ཨིན་ལོ་ཡ་ལེ། མ་ཚད་ཡུལ་དོན་ལའང་ཕན་འདུག་ལོ། མ་ཚད་ཁ་བཏགས་ལའང་ཐོབ་འདུག་ལོ། སོང་པ་ཡང་ཏེ་སང་མ་ཅི་གོ་ཟིན་ལེ། ང་ཚ་བིག་ཏར་ཆ་དེ་ཞག་དགུ་པའི་གང་ཏེ་བོ་ཚ་ར་མི་རག་ཏར་བོ། སོང་པ་དང་པོ་ཡང་ཚང་མའི་སང་ཆུང་ངུན་ཕན་ཐོགས་པོ། གཅིག་ཉུང་ངུན་ཆ་ཅེས་པོ། ཚང་མའི་སང་ཁག་ཅན་བོ། ད་ཚིལ་ཟེན་ཟེན་བན་ཅིག་ནེ། ཏེ་ནེ་ཁོའི་ཚིལ་ནེ་ཨང་བ་ཡང་ཅི་ཏོང་ཙ་ལ་ནོག། ཅི་ཙ་ལ་ནོག་ཟེར་ན་གཟུགས་པོའི་ནང་ང་ཅི་གཟུགས་པོའི་ཁག་མན་ཁན་ཞ་ན་ལྗི་ནེ་ཁྱིམ་ས་གཟུགས་པོའི་ཁྱིམ་ས་ཚང་མ་ཟ་ཅེས་གོ་ཟུག་ཅོ་ནོག་ལོ་ཡ་ལེ། ཏེ་ཁྲོ་བ་ཡོང་ང་ནོག་ལོ། ནད་དེ་རྒྱུ་ཚང་མ། ནད་དེ་བུ་ཚང་མ་ནད་དེ་རྒྱུ་ཚང་མ་ཁོ་ཟ་ཅེས་གོ་ཟུག་ཅོ་ནོག་ལོ་ང་ཏི་གཟུགས་པོའི། ཏེ་ཁྲོ་བ་ཡོང་ང་ནོག་ལོ་ཇུ། ང་ཏི་གཟུགས་པོའི་ཁག་མན་ཁན་ནི་སེལ་ཟེར་ནོག་པ། ད་འབྲུ་ཆུང་ངུན་ཆུང་ངུན་གུན། ཀ་བོའི་ཁྲོ་བ་ཏེ་ནེ་ཀ་བོ་ནེ་ང་ཏང་ཀེན་སར་ཙོགས་སི་ནད་གུན་ཏང་། ཏེ་ཀེན་སར་རི་རྒྱུ་གུན་ཁོའི་ཟ་ཅེས་གོ་ཟུག་ཅོ་ནོག་ལོ་ཨ་ལེ། ཀ་ཀེན་སར་བོ་ཉེ་རང་ནང་ཁུག་ག་ཟླ་ལྔ་གོ་མ་གོ་ཟུག་སོང་ཏེ་ཡོད། ད་རུང་ཌོག་ཊར་ལ་ནི་མ་ནེ་ཅི་བཏང་སྟེ་ལྟ་ནང་མཐོང་ང་མ་ནོག་དེའོ། ཌོག་ཊར་ལ་མཐོང་ས་ནེ་སྒོར་ཚར་ཏེ་ཡོང་ང་ནོག། ཌོག་ཊར་ལ་ལོ་གཅིག་ལོ་གཉིས་སོང་སྟེ་མང་ཆེ་བ་དེའོ་ཟེར་ར་མི་རུ་ལེ། ཉེ་རང་གོ་མ་སྐྱོད་པིན་ནང་སྐྱོབ་ཉན་ན་ཚུགས་པ་ད་ཡོ་སྟེཇ་3་སྟེཇ་4་འདུག། ད་ཅང་མི་ཉན་ནོག་མ་ནེ་སོ་ན་མཛད་སོང་པ། འོ་དེ་ཟ་ནེ་མ་ནེ་ཌོག་ཊར་ལ་རྒྱུས་ཆ་མ་ནོག། ཨི་ཟ་ཆ་དེ་ཟླ་5་གོ་མ་གོ་ཟུག་སོང་སྟེ་ནང་ལོ་ཞིག་གོ་མ་གོ་ཟུག་སོང་སྟེ་ནང་མ་ཚད་དེ་སང་མང་ང་གོ་མ་གོ་ཟུག་སོང་སྟེ་ད་མ་ནེ་སྐྱོག་ཚར་གྱི་ཡོད་ན་མ་ནེ་མི་ཉན་ཅེས་སི་ཀ་ལེབ་ཚར་གྱི་ཡོད་ན་དེ་སག་ཟ་ནོག་ལོ། ཁུ་རི་ནང་ཁུག་ནེ་ཟོས་པ་ཁོ་དིག་པ་རིག་ཚིལ་ཙོགས་ལ་ཚར་ཆ་ཀྱག་ན་དེ་རྒྱུ་ཁོ་རང་བོ་སོང་པ་ཀེན་སར་ནེ་ཐར་ར་ཀྱག། ད་ངེ་ཞི་ས་མེན་ཨི་ཁོས་ཁ་ཤ་ཏེ་ཟུན་ཅིག་བཏང་སྟེ་མེ་ན་ཨེ་དེ་ཡ་ལེ། ད་ཡུ་ས་ན་ཛད་ཡུ་ས་ན་ཛད་ངེ་ཅི་ཟེར་ན་བསམ་གོ་ཤེས་ནོག་ལེ། ནམ་སུའི་ཅི་ཞིག་ཟེར་ན་ཟུན་ཅིག་བཏང་སྟེ་མ་ན་བསམ་ན་རྒྱལ་ལ། ཅི་ཚང་མ་ཀ་ས་ལེ་ཟེར་ཏེ་ནན་ན། དེ་ནེ་ང་ད་མང་པོ་དེ་ཙོགས་ནན་ཏེ་ད་རྡོ་ཁ་ཕོག་སྟེ། མི་འདྲ་དྲག་པོ་ཆ་ཅེས་ནོག། ད་ནིང་མ་ནེ་ལ་དྭགས་ལ་མི་འདྲ་ཐོབ་སྟེ་ནོག་གོ་སྐན་བོ་ཟེར་ཏེ་ཀ་ས་ལེ་ཟེར་པ་ཡ་དེ་རིང་ཨི་ཟུག་ཤེས་ཁ་ཏེ་འདུག། སོང་པ་འོ་དེའོ་དྲི་བ་དྲིས་ན་རྒྱལ་ལ་ནོག་ཡ་ལེ། ངའང་ཀ་ནེ་ཨི་འབྱུང་ཁུངས་པོ་ཤད་དེ་ཡ་ལེ། ཉེ་ཞ་སིལ་ཁན་ཡ་སུ་ཞིག་ཡང་གཟིགས་ས་ཛད། ཀི་ཏാབ་བི་ནང་ང་ཨག་བར་རི་ནང་ང་ཨིན་ཊར་ནེཊ་ཏི་ཀ་2016་གི་ནང་ང་ཇ་པཱན་ནི་ཌོག་ཊར་ཅིག་ག་ནོ་བེལ་པྲ་ཡིས་ཐོབ་ལེ། ཡོ་ཤི་ནོ་རི་ཟེར་ཁན་ནི་ཌོག་ཊར་ཅིག་ག་མ་འཇིག་རྟེན་ནི་ཚང་མའི་སང་མཐོན་པོའི་སྦྱིན་བདག་པོ་ཨི་ནམ་བོ་སོལ་རས་པོ་ཐོབ་ཁོང་ང་། ཅི་ཕི་ཡ་ཐོབ་ཏོག་ཟེར་ན་ཁོང་ངི་ཨིན་ན་སྤེ་ར་ཁོང་ངི་ཕིང་ཁན་ནི་སྤེ་ར་ཨིན་ནོག། དག་ས་ངས་ཤད་ཁན་བོ། ཀ་ཟུག་ག་གཟུགས་པོའི་ནང་ང་ཟས་ཅ་ད་ནང་ཉམ་པོ་གཟུགས་པོའི་རང་ངི་ནང་ཁུག་གི་ནད་ཚང་མ་ཟ་ཅེས་གོ་ཟུག་ཅོ་ཨ་ཟེར་ཁན་ཨི་བ་ཚིག་ཞིག་ཡང་འདུག་ཇུ། ཨོ་ཊོ་ཕ་ཇི་ཟེར་ཨིན་ཅིག། ཨོ་ཊོ་ཕ་ཇི་རང་ནང་རང་ངི་མེད་ཁན་ཅོས་ཏང་ཅེས་ཟེར་ཙོགས། ཀ་ཀེན་སར་བོ་ཀ་རུ་ཁྱེར་ནང་བརྟག་དཔྱད་མེད་ཀྱག། དེ་ཀ་ནེ་ཡང་མ་གོ་ར་གོར། དེ་ཀེན་སར་བོ་ཏུས་ཏུས་སི་ཀ་ང་ཏང་ཟ་ཅེས་ཟ་དིན་འཇུག་སོང་། དི་ལན་ཙ་ཟ་ན་ད་དག་ས་ཚག་པའི་ལོ་གཅིག་གཉིས་ཤིག་གི་བོ་སྐྱོབ་པ་འགྲོ་ཨེ་ལེ། ཐོ་རེ་ཟ་ཉེ་ཞ་དོ་ན་ནང་ཉམ་པོ་ཀ་བ་ཡིད་ལེ་དི་རིང་སྐྱོད་དེ་ནོག། དི་རིང་ཚག་པའི་མ་ནེ་ཉེ་རང་ཀེན་སར་ཚང་མ་ནེ་ཐར་ཀྱག་ཡ་ལེ། ད་ཐོ་རེ་ནེ་ཨང་བ་ཡང་བིང་ཉན་ཆེ་ཟིན་ནོག། དེ་ཕི་ཡ་ཡང་པ་ཡོགས་པ་མ་མཇལ། ཨིན་ནང་ཟླ་གསུམ་པར་ཙོགས་ལ། དེ་ཙོགས་ལ་བཞུགས་ས་མཛད་ད་ན་ཀ་དེ་གཞུང་ང་ཅི་བིང་ཁན་བོའང་ཁོས་ཟོས་ཏེ་ཚར་བཅུག་ག་ཀྱག་ཡ་ལེ། སོང་པ་ཨི་ཟ་ཅེས་པོ་མི་འདྲ་བྱིན་རླབས་ཅིག་སྨན་ཅིག་ཨང་ཨིན་ཀྱག་ཡ་ལེ། ད་ཨིན་ནང་ངས་ཞུས་ཞག་5་10་ཚག་པའང་མ་རྒྱལ་ལ་ཨིན་ནོག། མ་ཀགས་པོའང་མ་ནོག་ཡ་ལེ། ཟ་ཅེས་ཅོ་ཅེས་གོ་མའི་ཞག་གསུམ་པོ་ཀགས་ས་རིག་ཨིན་ནོག། མི་འདྲ་ལྟོགས་ས་ནོག། དེ་ནེ་ཨང་བ་མི་སེམས་མེད་ཀ་ཨིན་ནོག་ཡ་ལེ། ཁར་ཇི་རང་བསམ་ཨིན་འདུག་ན། དེ་ནེ་མ་ཀགས་པོ་ནོག། བསམ་ཨིན་འདུག་ག་ན་མ་ང་ལྟོགས་སིན་འདུག་ག་ནོག། སེམས་ནང་ནེ་ཁར་ཇི་པད་ཕིངས་བཏང་ན་དེ་ནེ་ཨི་ཏུའང་ང་མ་ནེ་ཁར་ཇི་ཞིག་ཨི་ཏུ་ཡོངས་པའི་ཨི་ཏུ་ཁོ་རང་རག་མི་རག་ཡ་ལེ། མ་ཁར་ཇི་ཞིག་ཨི་ཏུ་ཡོང་མི་རག་དག་ས། སེམས་ནང་ནེ་ཕིངས་བཏང་པ་ཡོང་མ་ནོག། ཁར་ཇི་ཨི་ཏུ་ཅོ་ཨིན་འདུག་ཁན་ཀུན་ལ་མ་འོ་བརྒྱལ་ཨིན་ནོག། དེ་སང་འོ་བརྒྱལ་སུ་ཨིན་ནོག་ཞུ་ཞུ་ད་ལེ། སྦས་ཏེ་ཟ་ཁན་ཀུན་ལ། དེ་ནེ་བར་དོ་ཐོས་གྲོལ་ལ་ཁ་ད་ནོག་ཡ་ལེ། ཡང་ན་ཨིན་བའང་མན་ཡང་ན་ཨང་བའང་མན། ཅི་ཟེར་ན་ཡང་ན་གཟུགས་པོ་མགོ་འཁོར་ར་ནོག་ཡ་ལེ། ད་གྲོད་པའི་ནང་འདུག་སྟེ་འོ་ཟ། ཡང་ཚིལ་ལེ་ཀ་ནེ་ང་ནན་ཟེར་ཏེ་ནང་དེ་ནང་ང་དེ་ནེ་མ་ནག་སོང་ང་ནོག། མ་ཟ་ཟ་ནེ་ལྟོགས་ས་ནོག། ཡང་ཟ་དགོས་ས་ནོག། ཡང་ཟ་པད་ཅ་ཏེ་སེམས་ནེ་ཡང་ཕིངས་བཏང་ན་དེ་ནེ་ཀགས་པོ་མ་ནོག་ཡ་ལེ། ཟ་ཅེས་དེ་ཁོ་བོ་གསང་བའི་སྤེ་ར་བོ་སི་ཀྲེཊ་བོ་ངས་ཉེ་ཞ་ཞུས་བཏང་ན་མན་ཏྲ་བོ་ཞུས་བཏང་ན་འོ་དེ་ཨིན་ནོག། པད་ཧྲན་ཏེ་ཞག་གསུམ་པོ་བཞུགས་ཏེ་དེ་ནེ་སེམས་ནེ་ཕངས་བཏང་ན་དེ་ནེ་ཨི་ཏུ་ཡོང་མ་ནོག། ད་སེམས་ནེ་ཕངས་ཅེས་པོ་ང་ཏང་ངི་སེམས་མེ་ཤུགས་སེ་ཀ་ཨིན་ནོག་ཡ་ལེ། དག་ས་ངས་མ་ཞུས་ས་ཨི་ཁམས་བདེ་ཡ་ཙམ་ཞིག་ཕན་ཐོགས་ཨིན་ནོག། ཨོ་ཊོ་ཕེ་ཇི་ཟེར་ཁན་ཀུན།